ܫܠܡܐ ܡܘܚܒ̈ܐ. ܩܐ ܟܠ ܐܢܝ ܕܝܢܐ ܒܚܙܝܐ ܠܕܐܗܐ ܦܝܠܡܐ، ܦܫܘܛܢ ܩܬܝ ܡܢ ܣܬܘܕܝܘ ܕSBS ܚܘܒܐ ܘܐܝܩܪܐ ܩܐ ܟܠܘܟܘܢ. ܐܝܬ ܠܝ ܚܕܐ ܐܓܪܬܐ ܦܪܨܘܦܝܬܐ ܡܩܪܘܒܐ ܩܐ ܟܠܗ ܐܢܝ ܝܠܘܦ̈ܐ، students، ܘܐܒܗ̈ܐ ܕܝܢܐ ܒܩܪܝܐ ܠܫܢܐ ܐܬܘܪܝܐ. ܐܢܝ ܕܝܢܐ ܓܘ ܫܪܘܝܬܐ، ܓܘ primary، ܓܘ ابتدائية، ܘܐܢܝ ܕܝܢܐ ܓܘ ܬܪܝܢܝܬܐ، ܓܘ ܥܠܝܬܐ ܝܢ high school. ܒܩܪܝܐ ܝܢܐ ܠܫܢܐ ܐܬܘܪܝܐ، ܐܗܐ ܡܚܒܪܬܐ ܝܠܗ ܩܬܝܗܝ. ܡܚܘܒܢ ܕܡܕܥܢܘܟܘܢ ܕSBS ܥܒܕܐ ܝܢܐ ܚܕ competition، ܚܕ ܡܘܪܝܐ، ܫܡܗ ܝܠܗ SBS National Languages Competition 2017. ܓܘ ܕܐܗܐ ܡܘܪܝܐ، ܓܘ ܕܐܗܐ competition، ܝܠܗ ܚܕ ܡܢܕܝ ܦܫܝܛܐ ܕܥܒܕܝܬܘܢ ܠܗ. ܒܢܘܢܘܟܘܢ، ܐܢܝ ܕܝܢܐ ܒܩܪܝܐ، ܩܐ ܝܠ̈ܐ ܘܒܢܬ̈ܐ، ܣܢܝܩܐ ܝܢܐ ܕܥܒܕܝ ܚܕ ܦܝܠܡܐ ܓܘܗ ܡܕܥܝ ܩܡܘܕܝ ܝܠܗ ܐܢܢܩܝܬܐ ܕܝܠܦܝ ܠܫܢܝܗܝ. So، ܚܕ ܡܢܕܝ ܪܒܐ ܦܫܝܛܐ ܡܨܝܬܘܢ ܥܒܕܝܬܘܢ، ܒܬ ܟܬܒܝ ܩܬܘܟܘܢ ܦܠܛ ܠܬܚܬ ܕܐܗܐ ܦܝܠܡܐ ܐܣܘܪܐ ܝܢ link ܕܐܗܐ ܦܬܐ ܕܐܙܠܝܬܘܢ ܓܘܗ ܚܙܝܬܘܢ ܡܘܕܝ ܝܢܐ ܐܢܝ ܫܪ̈ܛܐ ܕܓܪܓ ܩܪܝܬܘܢ ܠܗܘܢ، ܕܡܟܡܠܝܬܘܢ ܠܗܘܢ ܘܦܫܛܝܬܘܢ ܗܘ ܦܝܠܡܐ، ܘܒܠܟܐ ܘܩܘܡܐ ܕܩܪܡܝܬܘܢ، ܝܢ ܒܢܘܢ̈ܐ ܕܝܘܟܘܢ ܗܠܒܬ، ܒܬ ܩܘܡܐ ܕܗܘܝ ܐܢܝ ܩܪܡܢ̈ܐ. ܣܒܒ ܐܗܐ ܓܗܐ ܩܕܡܝܬܐ ܒܬ ܗܘܝܐ ܕܠܫܢܐ ܐܬܘܪܝܐ ܒܥܒܪܐ ܝܠܗ ܓܘ ܗܕܟܐ ܡܘܪܝܐ. So ܬܘܕܝ، thanks ܩܐ SBS ܕܝܠܗ ܥܒܕܐ ܐܗܐ ܡܘܪܝܐ. ܐܚܟܝ ܣܢܝܩܐ ܝܬܘܢ ܡܢܕܪܫ ܥܒܕܝܬܘܢ ܚܕ ܦܝܠܡܐ، ܩܪܝܡܘܢ ܒܘܫ ܙܘܕܐ ܠܕܐܗܐ ܐܣܘܪܐ ܝܢ link ܕܝܢ ܟܬܝܒܗ ܠܬܚܬ، ܘܐܙܠܝܬܘܢ ܠܫܘܦܐ ܕܝܗ ܚܙܝܡܘܢ ܡܘܕܝ ܝܢܐ ܣܢܝܩܐ. ܫܕܪܘܢ ܩܬܝܗܝ ܘܫܪܟܘܢ ܩܕ ܫܡܐ ܕܠܫܢܢ ܐܬܘܪܝܐ ܦܠܛ ܓܘ ܕܘܢܝܐ، ܦܪܝܫܐܝܬ ܩܐ SBS، ܕܡܚܙܝܚ ܩܬܝܗܝ ܘܩܐ ܟܠܗ ܕܘܢܝܐ ܩܕ ܠܫܢܢ ܐܬܘܪܝܐ ܝܠܗ ܗܠܐ ܚܝܐ ܘܡܦܠܚܚ ܠܗ ܘܒܩܪܝܐ ܝܘܚ. ܬܘܕܝ ܩܐ ܟܠܗ. ܡܚܘܒܢ ܕܡܕܟܪܢܘܟܘܢ ܩܕ ܚܘܪܙܐ ܐܬܘܪܝܐ ܝܠܗ ܠSBS، ܫܡܥܝܬܘܢ ܠܗ ܟܠ ܝܘܡܐ ܕܬܠܬܒܫܒܐ ܘܫܒܬܐ. ܬܘܕܝ ܩܐ ܚܙܝܬܘܟܘܢ ܘܡܫܡܥܝܬܘܟܘܢ، ܦܘܫܘܢ ܒܫܝܢܐ. Time, move your body. No one is superior compared to the king of Assyria. We hot and blessed with talent. We moving, dancing, careless. In the world that's filled with malice. For the kings and in for the palace. We drunk out of Jesus' chalice. We looking to go for balance.